ကျေးဇူးတော်ရှင်ဆရာတော်ရှင်သူမြတ်ကြီးဖေဟာယနေ့ညတာတနာတော်နေ့2566နှစ်ကောဇာတက္ကရာ1384ခုနှစ်တပေါင်းလဇန်2ရက်2023ခုနှစ်ဖေဖော်ဝါရီလ20ရက်တနင်္လာနေ့ညဓမ္မဒါနကုသိုလ်ရှင်များဖြစ်ကြတော်ကွယ်လွန်သူဖခင်ကြီးဦးညွတ်မောင်အားရည်စူး၍မိခင်ကြီးဒေါ်တန်တန်းရွှေနှင့်တာတမီမြေများဖြစ်ကြတော်ဦးအောင်မျိုးလွင်ဒေါ်ခင်ထေးတမီမတ်ဖြိုးပပလွင်တာမောင်အောင်ကောင်းမြတ်မိသားစု Strategy First Education Group E 73နှစ်ပြည့်တရားအလူကိုဦး and Nor ဘွဲဝါ Family ကွယ်လွန်သူဖခင်ကြီးဦးကြီးမိုးမိခင်ကြီးဒေါ်ငုတော်ဦးကြီးညိုနှင့်ကိုကြီးခင်တို့အားရည်စူး၍ရမဲတင်မျိုးစခန်းတာကဖေးမိသားစုကွယ်လွန်သူမိဘဆွေမျိုးများအားရည်စူး၍ဦးဝင်းနိုင်ဒေါ်မြင့်မြင့်တန်းတာကိုဇေယလင်းကိုရဲလင်းနိုင်ကိုဝင်းထွန်းFarmost USA မိသားစုမိခင်ကြီးဒေါက်တာထိထေးကြီးအားအမူထား၍ဒေါက်တာကျော်နိုင်ဝင်းဒေါက်တာဝင်းလဲ့ရီမောတမီမတ်စုယတီနိုင်တာမောင်အောင်ဆက်နိုင်မိသားစုကိုမျိုးလွင်မတ်ကေစင်ကျော်တာမောင်ဝီယာဦးရွှေတရဖူစတိုးမြင်းချံမျိုးယေຊုရှင်ဖခင်ကြီးဦးညင်ကြီးမိခင်ကြီးဒေါ်စောမြင့်အားရည်စူး၍တမီမတ်မြတ်တက်စောတာဒေါက်တာဖုံးမြတ်မတ်ဤခိုင်မြေးမောင်ညီဝီယံမတ်မြတ်ကြပြူမိသားစုတော်ကြီးလိုင်ဤ26ရက်နှစ်လ2023ရက်နေ့တွင်ကြာရောက်မီ54နှစ်ပြည့်မွေးနေ့အလူတို့ဤစုပေါင်းစင်ရင်ကျင်းပပြုလို့အပ်သောအွန်လိုင်းဓမ္မတပင်နှင့်ဆက်လျင်၍ကျေးဇူးတော်ရှင်ပါမောက္ခချုပ်ဆရာတော်ဘုရားကြီးမှာတရားဒေသနာတော်များဟောကြားခြင်းဖြင့်ပေးသနာတော်မူပါယံဘုရားတပည့်တော်ခြေတော်ဆုံးဥက္ကဋ္ဌဂျိုတီစွာလျှောက်ထားအပ်ပါသည်ဘုရားထောက်တူညာ64ခုနှစ်တပေါင်းလာဆန်း၂ရက်2023ခုနှစ်ဖေဖော်ဝါရီလ20ရက်တနင်္လာနေ့၌အွန်လိုင်းမှဟောကြားအပ်သောပိဋကတော်လာတရားမင်းအကြောင်းအပိုင်း6တရားဒေသနာတော်တုတ်ပေါင်း25တုတ်အနည်း16တုတ်ဟောကြားပြီတို့ဒီနေ့16တုတ်မြောက်ကစပြီးတော့တရားမင်းနဲ့ပတ်သက်တဲ့တုတ်တန်တွေကိုဟောကြားပါဖြစ်ကဟထဝန္ဒနာတုတ်ကဟထဆိုတာအင်းရတိထောင်လူပေါ်မှာနေတဲ့ပုဂ္ဂိုလ်ကဟထကဟထနဲ့ပပ္ပစီတအင်းရလုပ်ငန်းကိစ္စတွေလုပ်ပြီးတော့မိသားစုဘဝမှာနေတဲ့ပုဂ္ဂိုလ်ပါဠိလိုကဟထခေါ်တယ်အဲ့ဒီအလုပ်တွေကိုဆွန့်လွတ်ပြီးတော့ရှမ်းဘဝဝင်ရောက်တဲ့ပုဂ္ဂိုလ်ကြတော့ပပ္ပစီတကဟထနဲ့ပပ္ပစီတာကလာချီနဲ့လေဒီဆိုလို့ခရစ်စတန်အင်္ဂလိပ်စကားမှာတော့ကလာချီဆိုတာဘာသာရေးဘုံကြီးပေါ့လေဒီဆိုတာအယတာလူဝကြောင်အဲ့တို့စီမှာလည်းလူခွဲတာရှိတယ်လေဒီနဲ့ကလာချီပါဠိမှာတော့ကဟထနဲ့ပပ္ပစီတာပပ္ပစီတာဆိုတာရှင်ယဟံကဟထဆိုတာလူဝတ်ကြောင်အဲ့တော့လူဝတ်ကြောင်လို့ခေါ်တာတော့ပမပြေကပမစကားပေါ့နော်ပါဠိကကဟထဆိုတဲ့အဓိပ္ပာယ်ကတော့အိမ်မှုကိစ္စတွေကိုပြုလုပ်ပြီးအင်းရတီထောင်လူပေါ်မှာနေတဲ့ပုဂ္ဂိုလ်အဲ့လိုဆိုလိုတာပေါ့ပပ္ပစီတာဆိုတာကြတော့အိမ်ကနေထွက်ခွာပြီးအကုသိုလ်တွေနေနေသမျှနေအောင်ကျင့်ဆောင်နေတဲ့ပုဂ္ဂိုလ်လို့ဒီလိုနေပဲရတယ်အဲ့တော့လူအတိုင်းဝိုင်းမှာလူကနှမျိုးနှမျိုးဖြစ်လာတယ်ပေါ့နော်ပုံမှန်လူအတိုင်းဝိုင်းတဲ့နေတဲ့ပုဂ္ဂိုလ်ရှိတယ်လို့လူအတိုင်းဝိုင်းနဲ့မှာမနေလို့လို့အတိုင်းဝိုင်းတစ်ခုထဲမှာပြောင်းရွှေ့ပြီးတော့နေတာကဟထာနဲ့ပပ္ပစီတာတို့အဲ့
Rakhata Onanasara. And it don't lose what man needed. Luo Jango, Shikore, Ludi, Taman Ludiago, the Jaminia, Shikore, Sure Chow. And I hope of Yatar at Dodo. Radi Dodan at Dowdy Muse, Zero and Jama. Trendo Nidong, yes of Ya, Yahanigu Hogger. To get Shibigare, Shibigo, Yinio Horapsel, Pudabu, and Bequit, that God, you are not made all. Madeline Tinganaka Amade. The gave Shibiat a coup, Yomasu. Tiwarugu, Tiwarugu, Suyare, Tiwa, ye council. The Jamiha Mimi Longangesari, Alongu, Kuni be some yet needed. Madaligo, Biore, Madaligo, may be a body. Shose hi tama madali. Suido madali. Tama sure, sagaloma. Yenini corre sagalome. Nadia, chinin correga, marita sure sagalomo don. Marita sure, but maluro, galu sure, tibe, galu lu. Tama sure, jaro. A ue tu tange chin, don't is she. อ๋อแต่อยู่ได้ตู่จ๋าได้ตรยินนี่ได้ตังไงจินนี่ก็ตัมมาบ่ได้ไม่ยินนี่ก็ตัมมาโหลขอล่ะอานาชีได้ปู่กูก็อยาชีก็นอกไล่วนตันนี่ก็ขอได้ก็เราปณีลูกขอได้ปณีเราว่าอะไรอ่ะไม่มีสิเด้อบ่ เอ้ยมาไคสินี่แหละจุมมาริโอขอได้ก็สีสุดได้สักละเนี่ยขอสีเออปาลีสะเวมาอขอริไม่อยู่สิเดยันตังงาริมาแล้วเวตะบ้านเนี่ยตะกาสกาเยอะได้ก็อาวุโตสุดได้สักละหมดตรงนี่อาวุโตกูอังกฤษหลุเปลี่ยนได้ก็เฟรนด์หลุเปลี่ยนญาติ ได้แม้ดีสักลงอ่ะขอได้คู่เว้ยสวยโดลูกดิลูกเปียวลูกอ่ะเราไม่เอาผู้เอาอุตอขอได้คู่สรุปพาได้เว้ยได้ลูกเปียวลูกไม่เอาเอาอุตอสรุปแต่ก็ลงเนี่ยขอได้เว้ยขอได้ลูกเนี่ยสบายปรินิพพานสังฆานิจจะตัมมปิถะเลยกูเรียกว่าจีนบันดีกูเรียกไงเอาอุตอลูก ค่อยชักไข่ได้ยศวิยาเตโรติจาสีเดเฉยน้องอ่ะรอจีจีเงเงชานชินิเปียวเรกะเอาดอสัตตะตังอะนะติน้องอ่ะลูรีจาจาบาเลยงาศีลสวยจักกะลงเอริจักกะลงอ่ะเป้ที่เอาหยอดตัวรอสุพอลุบ้วยที่เอาหยอดตัวเรงาศีลสวยจักกะลง สระตานาเดนงะตังกานาไม่ผิดลุเดมหาศีเสรอยีเนี่ยเมงกอนดิบิตกะตระเสรอยีดุเปาะเรงาศีสระตะกะลงเอ้อเอาโตกูบะมาลุเปียนเนี่ยค่ะงาศีลุเปียนเอ็งเลลุเปียนเนี่ยค่ะเฟรนด์ลุเปียนเนี่ยเออกูบาตาสกาเนี่ยกูสิ้นปีตุลุเปียนญาณอ่ะบ่เนาะ ตัวเราเอาตัวสระขอแต่ไม่เว้ยอากูเดินตาจามิงอ่ะตู้เย่วันดังกูปนีลูกมาเบียวไปเนี่ยเนาะปนีลูกมาเบียวไปเนี่ยตัวก็ตั้มมาลูกเบียวละได้ยินดีเลยนี่เนี่ยเบียวอะไรเดินสกาวยศิหิตตั้มมาบัดลี ถ้าได้ยุติอาเซียนยาระทังอุยานาปูเมิงกิสามาตุบูเมิงดัตนายาพระบาร์เออุยงจิบุชิบุเลบะโฟมีนเดทองกาเรอาซาลียะทาจิโกเปลี่ยนไล่บาลมีนเดียวมีนท่านเนี่ยกาไล่บาลมีนบ่งเดทองอาซาลีมีนเดทองกาเรมีนเล่เอริมีนเล่โกเปลี่ยนไล่บา
to bioro, ewon padandawa, koma wi shin ta jam en subi. Madaliga, tu kaine daime, ta jam en sinija wisi anda, sure, shataji go, minda tong ka biro, pinsen laide, pinsen biro drembo ar. Ro kain ta lu shin, drembo yare tona, kane kemaro. Pamarima, ari chuenja kreiro shi. Di balisa bima da sendita kube. Ku kanlai desu toa bim piandarin buwar. Rabu lo de kora bono. Chuaro piambi drima bu. Hoke su toa piamma bola ro. Lobi babi sa piambi ro siin kanama bo. Pumanga ari lu shi. Tegara di jaro piamma biobu. Hoke su chua toa lai piro. Di balisa bima ji. Dalet tenan de kube bono, ko daong be kanai lo shen lo bi babi, lo a de bu sa pia bi ro shen kaiama, rada po lo a, agu ma de liga ta jame zi si pia ra po lo de, shou do ko de ma ri da, ta ha da yo do a ze nya ra to, Azani mien te taong kare yata sendem shi babi. So viro dro iriyan ni ne tauna. Tauni cha sakalong po yusishi. Shantara ni kala minyati. Adewe abharon so. Toaya mea ka tuwa tu somsham. Tuwa toa cha zulu piyolo miyao. Yata ro sendem shi bi. Toaya mea chengu yata mi. Jami ni korang tiba alu biora. Ta, tidak me biore. Ta balisa bima yata ta ni kala. Ta ni yaku syata. Ajin kiyi chwa chinye kala angka uminya di ti. Kutuaya me ka go di re era go lupa alu biora. Jataro sendem si bi. Kwa ku sumpya paswe ti bebe. Tua yata bian kai lu bian na. Tajamin tuaje mentuaje yang tu nem sayu. Eri day besi de. Ero bero besi besi ay time. Nyaso biasi layau sikat de. Minsu ya zari. Layau sikat biro trup jangan ni jaro. Bahu kesa mayam bandi bahu kerania. De biro do lu siak kesa ri. Mesong lu enai ne lu di si de siak. Piamaya zeong se. Yasa biya balu biya minu. Syanta rani kalam minyati. Kuwaku. Kutuaya mecheng kuwaku. Tiba re. Dalam biya ra. Di sekalang ngam. Masong ni. Kutuaya mecheng kuwaku. Tiba re. Eri kisahu. Lau balu. Biya re tepo. Kucheng kuti re. Eri cheng nang lau balu. Sulu re po. Di sekalang ngam. Somatanda sekalang ngam. Syata rani kalam minyati sada sakalama. Namu iriyan sakalama piyolo reyara. Chenghe tira maho la sada teyvebe. Kutame chenghe tira maho la tawe. Tua lule me piyo, matuane lule me piyo, tuaje me tuaje ni tu nem sayo. No. Tuchalu ne da sayo. Ta eri keka sakalama patate yin jemu lu piyolo yara. Taman patuhai nama tiuda, yang jemu tu kuwe. Alu biore sekapo, no? Ada jamin jigo, alu piang biro, rabu lo laite, siangkan. Eri cema, di waru ya kongsom yada da jamin jiha, bibi ni caya, wisi anda sure piata jika ni sindet la biro. Sindet dek kama, Siddhar la biro, leo chi lai de, leo chi biro, ayashimya nao, leo biro, leo chi. Ayashimya nao, leo biro, leo chi. Eridu de jaminiya, shatavo matat dekin, yataka sen na biro,
ရရှိမျက်နှာကိုလှည့်ပြီးတော့လက်အုပ်ချတာကိုမြင်တော့မာတလိကနေပြီးတရားမင်းကြီးကိုမေးတဲ့အကြောင်းမှတိတိတ်သူကတရားမင်းကြီးကိုမေးတယ်တဏမတန်တိတေဝိစာသဗ္ဗေဘုမ္မာသခတိယစတ္တရောစမဟာရာဇာတိတသာစယတတိနော အထကောနာမတောရခောယန္တွန်တက္ကနမတတိအဲ့သူတို့ယင်းနှိမှုရှိလို့တာမေးတဲ့သဘောပဲเนาะအဲ့တော့လက်ဥချီတော့မာတတိကမေးတာရှင်တကြမင်းကြီးကိုတဲ့ဒေဝိဇ္ဇဆိုတဲ့ပညာထပ်ပုဂ္ဂိုလ်တွေအဲ့ဒီပုဂ္ဂိုလ်တွေကလည်းရှ िख ိုးကြ တရားဆိုရှိခိုးကြတာပါလေတရားမပြောနဲ့မြန်နန်းွယ်တောင်ရှိခိုးတာဘိဗုမ္မာစခတိယဇန်နေဘုံစုနတ်တီတို့အလုံးကရှိခိုးကြတယ်စတ္တရောစမဟာရာဇာနမင်းကြီးတယောက်ကလည်းပဲတရားမင်းကြီးကိုရှိခိုးတယ်တိတသာစယတ္တိနောချမ်းယံ များတဲ့နတ်တွေကလည်းပဲတရားမင်းကြီးကိုရှိခိုးကြတယ်ဆိုလိုတာကအလုံးကတရားမင်းကြီးကိုရှိခိုးကြတယ်အဲ့လိုအလုံးကတရားမင်းကြီးကိုရှိခိုးနေကြတာဖြစ်ပါရဲ့တဲ့အထကောနာမှာတောရခေါ်ရန်တွန်တက်ကနမတ္တတိအရှင်တရားမင်းကရှိခိုးတဲ့နတ်ဟာဘယ်နတ်တုံဘုသူ့ကိုရှိခိုးတာလဲပေါ့ရခလို့သုံးတာနတ်လို့ပြော ရှင်တရားမင်းကြီးရှိခိုးတဲ့နတ်ဟာဘယ်နတ်ပါတော့ခုတော့ရှင်တရားမင်းကြီးရှိခိုးတယ်အဲ့ဒီတရားမင်းကြီးရှိခိုးတဲ့နတ်ကဘယ်နတ်တော့ဘုသူရှိခိုးတာတော့မဟုတ်ဘူးအဲ့တရားမင်းကြီးပြန်ဖြေတယ်မန္နမတန်တိတေဝိဇ္ဇသဗ္ဗေဘုမ္မာသခတိယစတ္တရောစမဟာရာဇာတိရသာစယတတိနော ဟုတ်တယ်တေဝိဇ္ဇပုဂ္ဂိုလ်တွေလည်းငါ့ကိုရှိခိုးကြတယ်အလုံးဘုမဇုနဲ့တွေလည်းငါ့ကိုရှိခိုးကြတယ်ပြည်ပြင်ကိုအစိုးရတဲ့ခတိယတွေလည်းငါ့ကိုရှိခိုးကြတယ်နတ်မင်းကြီးတွေပါလည်းငါ့ကိုရှိခိုးကြတယ်အချမ်းရများတဲ့နတ်တွေကလည်းငါ့ကိုရှိခိုးကြတယ်မနဲ့ အဟိသတိလတပ္ပန္နေစိရရတ္တသမဟိတိတမ္မာပပ္ပစီတိဝန္တိပြမစရိယပရာယနေအလောကငါးကိုရှိခိုးပြီမဲ့တော့ငါကကိုကျင့်တိလနဲ့ပြည့်စုံပြီးတော့ရပောင်များစွာနှစ်ပောင်များစွာကိုကျင့်တိလဆောက်တည်ထားတဲ့ကိုကျင့်တရားကောင်းတဲ့ တမ္မာပပ္ပစီတေတကယ်ကိုမင်္ဂနဲ့နီးလဲရဟမောကိုရောက်ကြတယ်ဖြမစရိယပရာယနေမြတ်သောအကျင့်ကိုဥတီပြီးတော့ကျင့်သုံးကြတယ်တိလရှိတဲ့ပုဂ္ဂိုလ်တွေကိုငါရှိခိုးတာပါဒါပထမတိလရှိတဲ့ပုဂ္ဂိုလ်တွေသူရှိခိုးတာရေကဟထပုံညကရာ သီလဝန္တောဥပတကဓမ္မေနဒါရံဘောတ္တိတေနမတ္တမိမာတတိသူရှိခိုးတဲ့ပုဂ္ဂိုလ်တွေထဲမှာသီလရှိတဲ့ယဟန်တွေလည်းမဟုတ်ဘူးတဲ့ရှေကဟထပုံညကရာအိယံတိထောင်လူပေါ်မှာနေပြီးတော့ကုသိုလ်ကောင်းမှုတွေပြုကြတယ်ရတနာသုံးပါးကိုစိတ်ကတ်တယ်သီလရှိကြတယ် ธรรมเมนะฐารันโพธินติตามิยะกูตะยาทะภิญตะยาทอนีเนี่ยปิสุโลจุยจาเลยธรรมเมนะฐารันโพธินติธรรมเมนะกุตุกัมมปะระเตยา7บาเนี่ยอญี7บาภิญฐารันสติปัญญากูโพธินติจุยมุยสอนชอกจาเลยกูเนี่ยไอ้หนองเบ็ดกู
တရားသဖြင့်ရှာကြွေးတဲ့အိမ်အောင်ရှင်နေလို့ဆိုလို့တယ်ဒီနမတ္တမိပါတလိအဲ့တော့တမန်လူဟောကြောင့်ပုဂ္ဂိုလ်ရာကုသကောင်ဦးလေလှုပ်တယ်ကိုကျင်တိလာနဲ့လည်းပြည့်စုံနေဖရာတရားသံဃာရဏသုံးပါးကိုလည်းကိုယ်ဝယ်စင်ကတဲ့မိသားစုကိုလည်းပဲတရားသဖြင့်ရှာကြွေးတယ်ကိုစိုးတိုက်တာမဟုတ်ဘူး ကိုယ်စုလူယူပြီးတော့ရှာကြွေးရမှာမဟုတ်ဘူး။အကုသို့လုပ်တည်နေတဲ့ရှာကြွေးရမှာမဟုတ်ဘူး။ကောင်းတဲ့အလုပ်တွေတရားသဖြင့်တမ္မာအာစီဝနဲ့ရှာကြွေးကြတယ်တဲ့။အဲ့ဒီလိုပုဂ္ဂိုလ်မျိုးတွေကိုငါရှိခိုးတယ်တဲ့။ဒါကြောင့်မရှိခိုးတာလို့။အဲ့တော့လောကမှာ တရားတော်ရှိခိုးရတဲ့ပုဂ္ဂိုလ်ဆိုတာဘယ်လိုပုဂ္ဂိုလ်လဲလူ့ဘဝမိသားစုဘဝနေတဲ့ကပုံညကရာကုသကမှုလုပ်တယ်သီလဝန်တော်သီလရှိတယ်ဓမ္မနတာရံဘောတန်တီတရားသဖြင့်အာသာမယဟောရှာကြွေးတယ်အဲ့ဒီလိုပုဂ္ဂိုလ်မျိုးတွေကိုတရားမယရှိခိုးတယ်လို့ဆိုလိုတယ်နော်အဲ့ဒီလိုတရားကပြန်ဖြေလိုက်တဲ့အခါကျတော့ မတ္တရိယပြန်ပြောတယ်တိထာဟိကိရလောကသမေယေတွန်တက္ကနမတ္တတိဩတရားမရှိခိုးတဲ့ပုဂ္ဂိုလ်တွေကလောကမှာတော်တော်ထူးချွန်တဲ့မြင့်မြတ်တဲ့ပုဂ္ဂိုလ်တွေပဲတိလာရှိတဲ့ယဟန်တန်ဃာတွေကိုရှိခိုးတယ်လူ့ဝကြောင့်တည်းကကုသကောင်းမှုလုပ်ပြီးတော့တိလာရှိတဲ့တရားသဖြင့်စီဝါရှာမိသားစုကိုကျွေးနေတဲ့ပုဂ္ဂိုလ်တွေကိုရှိခိုးတယ်ဆိုတော့ တာလောကမှာလွန်ကောင်းတဲ့ပြည့်မြတ်တဲ့ပုဂ္ဂိုလ်တွေကိုရှိခိုးရပဲတဲ့အဟံပိတိနမတ္တမိယေနမတ္တတိဝါတဝါတဲ့ဒါကတရားမင်းကိုဝါတဝါလို့ခေါ်တာအရှင်တရားမင်းရှိခိုးတဲ့ပုဂ္ဂိုလ်ကိုကျွန်တော်လည်းရှိခိုးပါတယ်မတ္တရိယလိုက်ပြီးတော့ရှိခိုးတယ်အေဝံဝတ္တဝနာပခဝါဒေဝရာစာသူစံပတိ ပုထုတ္တိတနမတ္တိတဝါပမှုခောရထာမဟိတိဒါတော့ခုနကထိုင်ရလောက်လေးပြောပြတဲ့အခါမှာတရားမင်းကြီးကသူဘသူကိုရှိခိုးတယ်ဆိုတာပြောပြတဲ့အခါမှာသူစာနတ္တမီးရဲ့အရှင်ဖြစ်တဲ့တရားမင်းဟာပုထုတ္တိတဲ့နမတ္တိတဝါအယမျက်နာတွေကို လဲပြီးတော့လဲချီတူယူအယက်နဲ့ထောင်းအယက်ရဲရှင်းမျက်နှာခေါ်တာပေါ့နော်တူယူဆိုတာတဲ့တဲ့အယက်ပေါ့ထောင်းမဟုတ်တဲ့တဲ့တဲ့အယက်တွေကိုတူယူအယက်လို့ခေါ်တယ်အဲ့ဒီအယက်တွေကိုရှိခိုးပြီးတော့ပမှုခောရထမာရုဟိစထဝဲလဲပြီးယထာဘောတက်သွားတယ် ยถาสิกันนี่ตุลุ่นนี่จะหาติได้ลุ่นเออตะจาแม่อ่ะมัตตะแม่นี่ล่ะไม่หอบผู้โลกมาคารวะปิゅไรได้ปุคคุริโอตุคารวะปิゅเลยสวยเทพเอก็พอปะล่ะเวตาลีสะไตได้ปุคคุลีสะเลยคารวะปิゅไรได้ปุคคุปิゅเลยทีตุฏฐันยะติยะนอกสักกูก็เหมี่ยวตุฏฐันจะรอ တထရဝန္ဒနာဒီမှာလည်းပဲမြတ်စွာဘုရားကိုရှိခိုးတဲ့အကြောင်းဒီသုတ္တမှာတော့ဖော်ပြထားတယ်။အော်ဒီဇာလမှာလည်းပဲတောတိပြုစေတော်အကြောင်းမှာပဲမြတ်စွာဘုရားဟောတာရှင်းလုံးက ထေဝရရဲ့ခေါင်းဆောင်တရားမင်းဟာမာတတိကိုအမိတ်ပေးတယ်ရောစေဟိတမ္မမာတတိသဒ္ဒယုတ်တာအာဇိညရထံဥယနာဘုမိကိစ္ဆာမသူ့ဘုမိတတဝါလှပ၍နှစ်သက်ဖွယ်ကောင်းတဲ့အလှပကိုဆိုလိုတာကတော့ဆိုက်စီးရင်ပေါ့ဖို့ဆိုက်စီးရင်အလှပကြည့်ရှုဖို့ဥယင်ထွက်ကြမယ်
ဝိယံသွားဖို့စထားပြင်လိုက်ပါစထားစိတ်သွားမယ်ပေါ့အဲ့တော့မန္တရီကကောင်းပါပြီဆိုပြီးတော့ခုနတိုင်းမဲ့ယထာတွေပြင်ဆင်ပြင်ဆင်ပြီးတဲ့ကပြန်ပြီးတော့တရားမဲ့စီတရင်ဖို့တယ်ပြင်ပြီးပါပြီသွားရမယ့်အချိန်တရားမဲ့တည်ပါတယ်ပြောအဲ့ဒီမှာတရားမဲ့ကဝိဇယံတပြတ်တကဏီဆင်းလာ သူနေတဲ့ပြတ်တာပေါ်မှာဆင်းပြီးတော့လက်အုပ်ချီပြီးတော့မြတ်စွာဘုရားကိုရှိခိုးတယ်အင်ဇလိန်အင်ဇလိန်ကတော့အင်ဇလိဆိုတဲ့စကားလုံးကအင်ဇလိဆိုတဲ့အဓိပ္ပာယ်ကဘာလို့ဆိုလို့ရှိရင် စိကတ်တဲ့အလေးမြတ်ပြုတယ်လက်အုပ်ချီတယ်ပေါ့မာလို့တော့လက်အုပ်ချီတယ်လက်အုပ်ချီတာဟာသူ့ကိုအလေးထားပါတယ်ဆိုတာပေါ်ပြတယ်ဟာနော်ဒါအိန္ဒိယထုံးစံနဲ့ဖြစ်နိုင်တယ်ပေါ့လက်အုပ်ချီတာကအများဆုံးလုပ်တာတော့အိန္ဒိယနိုင်ငံကလုပ်တာပေါ့ဒါရှေးရိုးလည်းဖြစ်ခြင်းဖြစ်မှာ စိကတ်တဲ့ကိုယ်ွယ်တဲ့အလေးထားပါတယ်ဆိုတာဖော်ပြတဲ့အနေနဲ့လက်ဥချီအဲ့တော့တာမန်ပုဂ္ဂိုလ်တွေကတော့လက်ဥလေးချီလိုက်တာဟာဒါကာရဝပြုတယ်ဆိုတဲ့အဓိပ္ပာယ်ကိုဖော်ပြတယ်တခြားနည်းနဲ့တချို့ကြတော့လည်းဖော်ပြတာရှိတယ် စလူရိုက်တယ်ဆိုတာရှိသေးတယ်เนาะအဲ့ဒါတော့အင်္ဂလိပ်နည်းဖြစ်နေတော့လက်အုပ်ချီတာကတော့စိကတ်တယ်ဆိုတဲ့အဓိပ္ပာယ်ကိုဖော်ပြတယ်အင်စလိကမ္မလက်အုပ်ချီတယ်အမှုဒါလည်းကာရဝပြုတယ်ဆိုတာကိုထင်ရှားစေတယ်ပေါ့เนาะလက်အုပ်ချီပြီးတော့မြတ်စွာဘုရားကိုရှိခိုးတယ်လက်အုပ်ချီတာကရှိခိုးတာမဟုတ်သေးဘူးနမတ္တိဆိုတာကြတော့ ကောင်းပဲဖြစ်စေကိုယ်ကာယပဲဖြစ်စေညွတ်ကိုင်းလိုက်တာအမှုရနဲ့နမောဆိုရလဲအဲ့ဒါပဲညွတ်ကိုင်းတာကိုယ်မူရနဲ့ရှုခိုင်းလိုက်တဲ့အခါကျတော့ခေါင်းလေးငုံလိုက်တယ်ဟောဂျပန်နေတွေ့တယ်မဟုတ်လားဟိုက်ဆိုပြီးတော့လှုပ်တယ်လေခေါင်းလေးကုန်းကုန်းပြီးတော့လှုပ်တယ်ဒါဟိုလေးအလေးပြုတဲ့ဆိုတဲ့အဓိပ္ပာယ်ပဲဒါအိန္ဒိယနိုင်ငံကဒီ နမတ္တိဆိုတဲ့စကားလုံးကိုပဲသူတို့စကားမှလည်းပြောတယ်နမတ္တိဆိုတာအဲ့ဒါရှိခိုးပါတယ်ကိုရောစကားအနေနဲ့ပဲပြောတာနမတ္တိလက်အုပ်ချီပြီးတော့ပဇက်ကဆိုတော့နမတ္တိအဲ့တော့ပါဠိနဲ့တော်တော်နိစ္စတယ်အင်းစလိန်ကတ္တဝသူတံဘဂဝန္တံနမတ္တိလက်အုပ်ချီပြီးတော့မြတ်စွာဘုရားကိုကိုကိုညွတ်ကိုင်းပြီးတော့ရှင်းလိုက်ရှိခိုးလိုက်တယ် မမတ်ကြီးမဟုတ်ဘူးကိုကိုညွတ်ကန်လိုက်တယ်အဲ့ဒီခါမှာပါတတိကနေတရားမင်းကြီးကိုမေးပြတယ်ပေါ့ရှန်ဟိတေဝမနုဿာစတံသမတ္တန်တိဝါတဝအထကောဏမှာတောရခေါ်ရန်တွန်တက်ကနမတ္တတိတူရေယောနတေယောအာလုံကတရားမင်းကိုရှိခိုးနေကြတာတဲ့ဟုတ်တယ်ပမာကြတော့ဘိုးတော်တရားလို့တောင်ခေါ်လိုက်သေးတယ် တရားမင်းကိုရှိခိုးနေကြတာတဲ့အလုံးအခုတရားမင်းကြီးကရှိခိုးတာဘယ်လိုနတ်ကိုရှိခိုးတာလဲတရားမင်းကြီးရှိခိုးတဲ့နတ်ကဘယ်လိုနတ်လဲလို့ပြီးလိုက်တော့ယောဣဒသမတံဗုဒ္ဓောအတ္တမိလောကေတတိဝကေအနောမနာမံတထာရံတဏမတ္တမိမတ္တတိမတ္တတိလောကမှာကိုယ်ပိုင်ဉာဏ်နဲ့မှန်တရားကိုသိပြီ နန္ဒီနေကွာတော့ဤလောကမှာအမြတ်ဘုံလွင်ထိရှားတဲ့အမိနာမရှုံးညံ့တဲ့နာမည်နဲ့မခေါ်ဘူးမြတ်စွာဘုရားကိုမြတ်စွာဘုရားကိုသုံးတဲ့စကားလုံးတွေဟာအလွန်မြင့်မြတ်တဲ့စကားလုံးတွေနာဩမနာမဩမနာမဆိုလူမှလည်းပဲအစင်တန်းရှိတယ်เนาะအမိမဲ့တဲ့အခါမှာလူတွေပါအစင်တန်းရှိတယ်ဩမနာမဆိုတော့အောက်တန်းကြတဲ့နာမ နောမနာမဆိုအောက်တမ်းမကြဘူးမြင့်မြတ်တဲ့နာမည်တွေနဲ့ခေါ်တယ်
ยศพี่เอาขอได้กับมาแต่จะมูนีดูอะไรเนี่ยอะไรเนี่ยทาวีเราขอได้สักเล่าหนึ่งเนี่ยต้องนะปะกาวารุอ๋อธรรมดาบูดาอะไรหันดาอะไรแต่ถ้าเกิดดาอะไรเสียงเนี่ยสักเล่าหนึ่งเนี่ยขอตีริเลงอันไหนกันมาสักกูจีบีรอลูเรนนั่นไม่เมร์เลยค่ะมา สันนิยนนั่นไม่นำมาทาดาสุรบาร์สามีเนี่ยปกุริจารุนายกาสุรนั่นเอลูบาร์อ๋อสันนิยนเนี่ยปกุริจารุทาดาสุรนั่นไม่เนี่ยกรุณาทาดารุเอลูบาร์นอกาเอสามีเนี่ยปกุริจารุนายกา ปัญดาระนายการุอันนี้นายการสาธิตไหมเอร่าอุปยอระอโนมานามังเอาดันจาระนั่นเองเนี่ยมาขอเรียสวบยาโกงาสิคูระบาร์แล้วก็มามีมีสมบุกุมีสวบยาโกงาสิคูระเนี่ย เสด็จรักษาโดดสาวิสาสาวิราสีดาขีนาตัวรหันโดดินมาตามีมาดีถ้าเป็นรักษาโดดมโหะรักษาโดดอวิสาที่กิริตาเรื่องเพชรชาบีอาตัวเรื่องคำวิญญาณอับเสด็จปกุรีญาณอับเสด็จตุ้มยาเรื่องงาสิกุระ เสียรักาดวงตาวิเนียอวิสัตมาติกมาติกาอปัสสายารามาอปมาดาดุติกรีดินมาตามิมาตรีรักาดวงตาโมหะริกุเพชชาบุรักาดวงตาอุเพชชาบุอวิสัตโจรลวาบุแต่อยู่ดี จินนี่เซ่ไม่มีเนี่ยจินนี่เซ่จินนี่จาระปกุริสิเดดาโรตัวดับบันตะกรากะนาคะคนนั้นก็ยังหันดาคือว่ารากอดรอดกิมุโอ้ยจะเอาจอลฟ้าไหนมุไม่มีเนี่ยจินนี่จาระปกุริโอ้เดี๋ยวจินนี่จาระปกุริตัวดับบันพิบูจินนี่เดกรากันพิบูจินเนนากันพิบูจินเนเอริจินนี่จาระปกุริโก ที่นมัตตามีมาดลีมาดลีงาอะไรปกุริอุศโคระสรุระก็พยาอุศโคระเสหันดาริอุศโคระยะหันอับเชอองจินนี่เลยติขับปกุริอุศโคระถ้าจะจำไม่เนี่ยตัวบดุศโคระสับเสียมยาเลยสักการ์เอริโรมาดลีก็ติดท่าฮีกีระ โลกธรรมีเยดงตะการนมัตติอาบิดีนมัตตาบีเยนมัตติวาตวาอุตจามิตจามิญิโลกธรรมะตจามิญิสิกูเรปกุริยะตะเกกุมิมิยะเดปกุริพินิเดชนุเลเวตจามิญิสิกูเรปกุริโกสิกูบาเรตุเลไลสิกูเรอีรังวุฑวานะมะคะวะ ที่ว่าราษฎรสัมปติปะกาวันนั้นมาได้ด้วยบัมบูโคระธรรมารุหีวิเศษนั้นนำยาตักเส้นลาบิโรตุสัมปติลูกขอได้แต่จะไม่นิฮะยาสับยาอุศโคบิโรจะท้าเบอุเลบิจะท้าบอดแต่ตัวเร่แต่ถ้าสิ่งนี้มาตุลูกเราการเนี่ยขี้ทว่าเลย เราการในทางการนี้ที่รู้สึกคู่ตัวบ่ได้เจนนี่ได้คู่เราท่ากาวอดได้ดอกไม้สวยนะป่าวยิ่งเล็บอีเล็บชีวิตเราแต่ละก้อนเนี่ยเจนได้คู่เอ๋บ่กูเสียดีกันเราแต่จะทำยังไงจะทำยังไงสันนิมุนาบ่แต่ก็สกุลนั้นมาตัวมาพบยาเรื่องการี นอกจากนั้นเสียมยาวเสียมยาวตัวมาแล้วตั้งก้าววันนั้นตัวดาวเราขอเลยเอร่าเลยดีจูรุเวปงจันยันดูเลยเชื่อว่าจะไม่นี่อ่ะมาดีอยู่สิใครเนี่ย
Azani mien to town, gara ya tao, bimu, uyen trepo. Kaino Madaria go bien bide got the jamins easy, trembore. Eri kama. The jaminia, we end up yatagandi, sin labido. Let old chibido, Jahandangari, ushikore. Erelu shikura go, Madaria made it. Then he ate it, the Matteo. Udi deha teya nara. Nimoka, kunapam, midi, kovipada. Tamabita. Kainutita. Pihayati, nagara na wadawa. Asara itina, buhit, adu noma, wasodawa. The Jamina Padavira made it, no? Then he ate it. Adivaro, but do you wish you could do my bureau? Luri Sura Lubi Ulana Bido Shikonido, Lubi Luriha, Pudi Diha, the Yanara Luri Kanagua, Amadama Bode Nane Bido Leve, Luriha, the Red D Bido Buyarasro, Begin one name, Aleve. Evidama and Namagone Niama Gola Sella, Navy Mabuila, Elajo, Pudidiha, Kanago, Botema, Mane Dudos Rushi, Nabotega, Laudu, Nabi Bonit, Nabi Nagone, Laukarija, the Lu, Luya, Kanago, Ludiha, Muera, Aduwe, Nabotema, Laumui, the Lu, Ludie. Di mui pala re niya lewe tam ya ni re, mui chai ni re niya, mo fu, amandama nan so re niya pshete. Ela yamu luri ha budi di hati ha, pote khana ku. Mui pala re nao ma lewe, miyara, ma tam ya mu po, po yan li rin tam ya on lulu ya re, duen ha miyara po ni se, di rosu lu se. Nip mokha kunapang miti, luri ha de keku, Uso na nire tema. Eri te ani twela gaya biro. Kobi bada dma bida. Salao ne mudde. Era di ne luria miran sa biro. Mudde ni jare. Eri lu luri gu kainu di ta bihaya di. Na gara na wadwa. Eri lu ludari gu. Papilu mianu ni ara rau. Nadi jaro erelu muira mau futurua. Puaga ne bola rasro tanda biam biam. Mianan dulu kana gua menyebab hamshiv. Naya kana gua menyebab. Tahu naga ina le sausi amlu, doin le le thasi amlu. Dulu kana gua ni jimshiv. Nampian ni. Nadi lu sih le binyi no dulu piau tar. Raluriye kana gune na kana gome dujao. Taja mo luriye kana guga bedama nyinwane ere. Eri nyinwane kana gu sire luriyu. Pajang to boja biro aliza lewa dale. Daliza asara idina biuhi dandu noma wasado. Pajang ludaga pselare. Jahani. Turu ye cing, sekurai deh sura cing, pale, pasang turu sekurai lah. So, yau sen ini cing sekurai jadi ada kumam siul. Anak dekat le sura, muiung alave sura ma, abot he ma, muila rapsi deh. Biro leve, karena ko abot ni dia. Ero turu ye cing, pale, pasang turu mianu deh le so. Tajaminya erap sihira. Itang di tang bihaya mi nakara na madali. Sama kama pekamandi na beka wasandi di.
ฉันนี่ก็งาบะลุเลซ่าราลงสรุษิเนี่ยตรุหาทียวากถั่วตั๋วลุษิเปรมะเปลี่ยนพี่รอตรัตตานี่ล่ะไม่สิอูเดะตะคาเรถั่วตั๋วจาเลยเอ็งงาถั่วตั๋วราตรุตะคาเรเวยะเตปันยะหังอุดาตะวะมิอูเปียวเนาะยะเตปันยะหังอุดาจาเลยสัมมาคัมมาปะกะมันติอนัปปิกขะวะสันติติ တော့ဒီအင်္ဂါနေထွက်ပြီးတော့ရဟန်းပြုသွားရင်ဒီအင်္ဂုပြန်ပြီးတော့ဟိုပိုင်ဆိုင်မှုနဲ့တန်ရောစင်းနဲ့ပြန်ဝင်တာမရှိတော့အမွေနဲ့လည်းသက်ဆိုင်မှုရှိတော့တော့မဟုတ်တခါတည်းဆွန့်လိုက်တာเนาะအဲ့ဒါလို့ဆိုလို့တခါတည်းဆွန့်ခွာသွားသူတို့ဟာရဟန်းဘုံဝင်လိုက်တာနဲ့တပြိုင်နဲ့အားလုံးကိုဆွန့်မပြီးသားဖြစ်သွားတယ်တဲ့အဲ့ဒါတစ်ချက်သူကနတိတန်ကုဋ္ဌေ ကုဋ္ဌေအပင်တိနတ်တိတံတေကတခုတံကတခုကုဋ္ဌေအပင်တိသူတို့တွေဟာဘန္ဒာကြည့်ကြတဲ့မှာလည်းပဲကိုယ်ပိုင်ဥစ္စာတွေကိုတင်ထားတာမရှိဘူးမနဲ့ရှင်းတော့ကရဟန်းဖြစ်တယ်ဆိုတာတပိတ်တလုံးသင်္ကန်း၃နဲ့နေပဲနေကြတယ်ပိုင်ဆိုင်တာပါမှမရှိကြဘူးတပိတ်တလုံးသင်္ကန်း၃နဲ့နေ မြန်ဆောက်လုပ်တာလည်းကြောင်းတန်ခိကကြောင်းအော်ခနေ့ခနေ့တော့အကုန်လုံးမတူးနိုင်ဘူးပေါ့နော်ရှေ့ခေတ်ကအဲ့ဒါလိုပဲနေတာပိုင်ဆိုင်မှုဆိုတာတပိတ်တလုံးသင်္ကန်းသုံးနေပဲဘယ်သွားတော့တာပဲရှိတယ်သွားစရာရှိရင်ဒါပဲလွှဲသွားလိုက်တာဒီမှာထားခဲ့ရမယ့်ဟာမရှိဘူးတင်ထားရမယ့်ဟာမရှိဘူးဒီခနေ့ခနေ့တော့ကွာသွားပြီ အဲ့တော့နတိတံကုဋ္ဌေဩပင်တိကိုရောင်ထဲမှာပစ္စည်းဥစ္စာကိုတင်ထားတာထည့်ထားတာမရှိဘူးတဲ့နတ်ကုန်ပြီနတ်ကလောပြီယံထမင်းအိုးထဲမှာခြိုင်ထဲမှာအစာသူ့လောင်ထားတာမရှိဘူးတဲ့ပရိနိဋ္ဌိတမေတ္တာနောပရိမိဋ္ဌိတပရိနိဋ္ဌိတပရနိဋ္ဌိတပရနိဋ္ဌိတ ပရနိဋ္ဌိတမေတ္တာသာဆိုပရနိဋ္ဌိတဆိုသူများတွေလှုပ်လို့ပြီးစီးနေတဲ့ထမင်းကြက်ပြီးသားထမင်းလို့ဆိုလိုတယ်ပရနိဋ္ဌိတသူများချက်ထားတဲ့သူများချက်ထားတဲ့ထမင်းကိုအေသနာရှာကြတယ်ဆွန့်ခံတာပြောတာပရနိဋ္ဌိတမေတ္တာမေတ္တာအစင်းသင်းချက်ပြီးသားထမင်းကိုအစအစာကိုရှာကြတယ် တေနယပင်တိသုဘတာသူတို့ဘာချက်ထားတာဘာလူလူကောင်းသည်ဖြစ်စေမကောင်းသည်ဖြစ်စေအဲ့ဒါနဲ့ပဲဘဝမှာမြတ်တာကြတယ်အဲ့တော့ယဟန်နေရဲ့အကျင့်တရားကိုသူပြောပြယဟန်နေရဲ့အကျင့်တရားသူကအိမ်ကထွက်လာတဲ့အခါဘယ်တော့မှမပြောင်းဘူးတဲ့အပိထွက်လာကြ သူတို့မှာပစ္စည်းကိုတင်ထားတာမရှိဘူးတဲ့ခိုးတော့မရှိဘူးအိုးထဲမှာထမင်းကြိုင်ထဲမှာအစာအစာတွေတူလောင်ထားတာမရှိဘူးတဲ့ချက်ပြေးသားအစဉ်အဖြစ်နေတဲ့အစာအစာကိုပဲရှာကြံပြီးတော့အဲ့ဒါနဲ့ပဲမြတ်တာကြတယ်တသလုံးအဲ့ဒါလေးပဲစာကြတယ်လို့ဆိုလိုတယ်ရှာတာပဲစာတယ် တော့မြတ်စွာဘုရားသာသနာတော်မှာပထမဆုံးကအဲ့ဒီပုံစံနဲ့နေတာနောက်ပိုင်းကျတော့မြတ်စွာဘုရားကိုယ်တိုင်ကပဲဒီကပိယကုတ္တိစာခွင့်ပြုလာရတာရှိတယ်ပေါ့နော်အန္တောပက္ကတမ္မပက္ကအန္တောဝုဋ္ဌာဒါ အဖွဲ့အစည်းမှာကြီးမားလာတဲ့အခါကျတော့အဲ့ဒါကိုသွားပြီးတော့ဓိစာကိုကြည့်ပြီးတော့သွားပြီးတော့အပြစ်မတင်နဲ့အဖွဲ့အစည်းတွေကြီးမားလာတဲ့အခါကျတော့ဒီလိုဖြစ်တယ်ဒါကုသနာအရာကိုလုံးလို့ရတယ်ပေါ့နော်သို့တော်မြတ်စွာဘုရားနောက်ပိုင်းကျတော့ခွင့်ပြုလာတယ်ဖွဲ့အစည်းကကြီးလာတော့ကြီးလာတဲ့အခါမှာထာဝရမိခိုးဖို့နဲ့ခက်လာတယ်ထက်လာတော့တခါတည်းရန်ကျတော့
อาศัยราชบาร์เรคิมิวจงนามิวริชิลาเอริกาจารออาศัยยังอัดทับชิดัดเอเรื่องยังสับยาหน้าไปจารอเจ้าเนี่ยมาตุมีเต็งสีเกรนสุดเลยอันดูโอทากับพี่อาคุติลูกคอร์พงศ์ยี่ทารุยาพี่อาอุบลียาขึ้นไปทารหน้าไปอุบลียาชอบไป บาลูชอบไปแล้วเนาะไม่ได้ตอนนั้นผมปฐมาจะอุ้งเวเนชเนี่ยกูเดียกูจริงกูก็เนี่ยเราไปยาวอะไรครับยาสบยาเย่สมัติยาเราดิวทิ้งได้หมดลูลาดทิ้งได้สองชั่วโมงสุดอาจารย์เราคนนั้นเนี่ยทาวรามาพิจารณาเราทิ้งได้สองชั่วโมงลีบีลาที่สาบีเรียกติยูมาตาบีร์ ทิ้งได้หมดสุดเลยปริยติสุดละบ่ละอ่ะพยายามเล่นกันเลยสับยาวเลยละนะคุ้มแบบยาวน้ำเอาปุ๊บแต่ช่วยเทนเนสีรุ่งอ่ะพูดยี่เดียดเองกันเองกันตัวเนี่ยจะไปตลอดสุดมันเนี่ยสัตว์ตาดนารอสัตว์เองไอ้ตรงนั้นไปยาสับยาโกรธเองอ่ะเลยไปสัตว์เต็มหมดไม่ได้ดมุสีไปเนาะเสียงเสียงลาลุสีมีตีลาสีไปสิ เสกามยามยามมาเปลี่ยนเนี่ยตัวยาเจ้ามันนี่นาบีร์มันกันเนี่ยมีชีวิตที่งาคู่อันนั้นก็เว้นได้ตัวมาตอนนั้นผมเว้นละเด็กคู่รักกูไอ้แต่ไม่ได้ตัวเนาะตีลานเนี่ยพี่สาวนี่ไอ้เด็กกูทิ้งทิ้งสาวสาวตัดดินเนี่ยนี่พี่เรียกข้ามาเสกามยามยามยิ้มมาเปลี่ยนเนี่ย ตัวยาเจ้ามันนี่มันก็เนี่ยมีชีวิตสิดีงาคู่เต็งไข่หน้าไปแต่ถ้าเราบอกเว้นไรอะไรงาคู่เต็งไข่หน้าแต่ชีวิตมาเราไปเจอเรื่องลมหัวดอกตีลานเนี่ยพี่สาวนี่ยาสบยาหัวดาเรียดยาดมารีเนี่ยบัดเดบีพอดูดาสีอ่อนเต็งสาวท่ามาด้านนายุท่าตีลาบีนตุด้าพี่รำมาคนน่ะ เช่นเดียวกันถ้าพยองเรื่องละมือไปแล้วพยองเรื่องละมือดีสิเดียวคุยนี่มาเลยเว้ยแล้วพยองเรื่องละถ้าเราปัจจุบันเราปงสันเนี่ยเราไปพิจารณาเรื่องปงสันฮะเพื่อหาเว้ยพี่พยองเรื่องสั้นสิเนาะยาสับยาเย่อุบลีดีอะไรเว้ยเตยดีมาหอบผู้เตยดีมาหอบผู้พี่รู้พยาพิจารณาเด็กอุบลีดีก็ช่วยเชื่อเด็กอุบลีมาหอบผู้ กูจะด้วยลูกทารกอุเรมาพูยาสับยาบูชาทารกที่วันนี้สิกันนี่หาเรอารมณ์ละขันไหนเนี่ยหับเสียมที่สิกันได้ไล่น่ารู้สิรู้กูมูชันน่ามูเว็บเสียมเดินจัดทางมาพูสิกันเปียเด็กบุกุรีอุรอนในกว่าปีดับเสียบีรู้สิกันมีอันนู้นเด็กบุกุรีด้วยในลูกทารกเอ็มดามาเส้นบี ยังมองเข้ามาจงยามเมื่ออันนี้เรื่องกากเวบีดาพยามแต่เมื่อมัวมาจงด้วยยามเมื่ออายุกากเวอันนี้เรื่องกูเลยเป็นเพศชายบีดาพยามไม่จีนิวดีเลยปกุรีจีนิวลาเซียมจีนิวบีเลยปกุรีไม่จีนิวสระเสมวยได้เลยปกุรีเสวยได้ละไม่เสวยได้บีเลยปกุรีปูบีรู้เสวยได้ละแต่แกตัวเราตัวกองนี่ ตัวของเดียตัวของสิ่งใดที่ดำบีโร่สิ่งอื่นใดอื่นโอ้ท้าวกูพิวรับเชื่อไหมสุดเลยอันนี้มูเซเชชาบีโร่มาเด็กเขาบอกว่าเป็นยังไงพะยะแค่อะไรแต่พี่พี่พยองละกันนะกูแต่จะไม่ยิบพยองละสิเป็นอะไรพยองเออเราไปยองละเด็กค่ะจ้ารู้ยาสับยากะอันดงวูท่า เจ้าเนี่ยมาเวสาดเอาดินตู้มีขึ้นสระขึ้นนี่สิกันยาขึ้นผิวลาเรอันดอเปกะเจ้าเนี่ยมาเรียนเช็คขึ้นคุกเข่าพ่อเจ้าเนี่ยสงสารเจ้าเราบีเจ้ามาเวเชสานี่เอร่ากูสานี่มันยิบูรุดตามมาเบียวเนี่ยสานี่ขึ้นผิวบิดาเอร่าเรียนเนาะมันดีเบียวมีแต่เดบอลูเรียนเอาเด็กค่ะตามมันเปกะ แต่ขาดยังจะรอดสงครามลงไม่ยาวกับพี่ยากันเลยเสียไม่ใช่ยาวก
ကပိယချက်ခိုင်းသူပဲစားတော့ကိုရော်ရီမကျွေးဘူးသူလည်းစားတာဟုတ်အဲ့ဒီတို့ခါမျိုးကြရဟန်းတွေကကပိယမခိုင်းတော့သူတို့ကိုယ်တိုင်ချက်စားအဲ့ဒါကိုတာမန်ဘက်ကလုပ်ခေါ်တယ်ဒါမို့နိုင်ငံညာရောင်းနေတဲ့ကိုရော်ရီဟာတခါတခါကြတော့သူတို့ဘာဒီချက်စားတယ်ချက်မစားလို့ရှိရင်ဆွမ်းကလို့မရဘူး ဆွမ်းကလို့မရတော့အဲ့ဒီသုံးမျိုးကိုမြတ်စွာဘုရားခွင့်ပြုတာရှိတယ်အတော်ဘက်ကကြောင်းထဲမှာချက်ခွင့်ဒါကပိယနဲ့ချက်တာသာမန်ဘက်ကကိုယ်တိုင်ချက်ခွင့်အတော်ဝုဒ္ဓါကြောင်းထဲမှာစားစရာတောက်စရာတွေသုံးမိထားခွင့်ဆိုအဲ့ဒီအချက်သုံးချက်ကိုဆွမ်းခံလို့လွယ်ပြီးဆိုရင်တော့မြတ်စွာဘုရားဒါတွေမလုပ်ကြနဲ့တော့ဆွမ်းခံလို့ခက်ပြီးဆိုတဲ့အရာတွေသာကြတော့ထိတိုင်းခွင့်ပြုထားတာရှိတယ် ဒါမို့နိုင်ငံညာနေတဲ့ဘုန်းကြီးတွေပါလေဆိုလို့ရှိရင်သူတို့ကိုယ့်ကိုချက်စားကြတယ်ချက်စားတယ်ချက်စားတယ်ဆုံးခံလို့မရဘူးလေတခါတခါမှရှိလို့လာပို့တဲ့ဘုန်းကြီးတွေတော့ချက်စရာမလိုဘူးပေါ့အဲ့တော့အဲ့လိုခွင့်ပြုချက်လေးတွေရှိလာတယ်နောက်ပိုင်းကျတော့ဒါပါဘယ်လို့ မြတ်စွာဘုရားခွင့်ပြုလာတာတော့ဆိုကိုယ်ကိုယ်တိုင်တရားသိပြီးတော့တရားတို့တရားမြတ်ရသွားတဲ့ပုဂ္ဂိုလ်ကမြတ်စွာဘုရားရဲ့အဆုံးအမသာသနာတော်ကြီးရေရှည်တည်တံ့ဖို့မထိန်နိုင်ဘူးလေရေရှည်တည်တံ့ဖို့ကြတော့မြတ်စွာဘုရားကိုယ်တိုင်ကငါမရှိတဲ့နောက်ငါပညာခဲ့တဲ့ဓမ္မငါဟောခဲ့တဲ့ဓမ္မငါပညာခဲ့တဲ့ဝိနည်းရသည်မင်းတို့ရဲ့ဆရာဖြစ်မယ်ဆိုတော့ပြောထားခဲ့တာရှိတယ် အဲ့ဒီဓမ္မဝိနည်းတည်တံ့ဖို့အတွက်ယဟန်နေလိုအပ်တယ်။ယဟန်နေလိုအပ်တယ်။သာသနာ၅တောင်တည်တံ့ဖို့အတွက်ဒီယဟန်နေ။ယဟန်နေရှိနေရမယ်။အဲ့ဒီရှိဖို့အတွက်မြတ်စွာဘုရားအခြေအနေတွေပေးခဲ့တဲ့သဘော။ဘာလို့လို့ဆိုဓမ္မဆိုတာကပုဂ္ဂိုလ်နဲ့ပဲသက်ဆောင်လို့ရတာကို။ဘယ်လိုပုဂ္ဂိုလ်နဲ့သက်ဆောင်ရတာလို့ဆိုဆရာလုပ်တဲ့ပုဂ္ဂိုလ်တပည့်ကိုသင်ပေး။ ပြီးရင်ဆရာကသိသွားအဲ့တပည့်စီအဲ့တရားကိုပြောင်းပေးခဲ့တယ်လက်ဆင့်ကမ်းခဲ့အဲ့ဒီတပည့်ကတခါသူ့တပည့်ကိုသင်ပေးလက်ဆင့်ကမ်းပြီးသူကသိသွားနောက်တခါဒီလိုပဲဆရာတပည့်အဆက်ဆက်သင်ပေးပြီးတော့ရှေ့ရလူတွေကသိသွားတော့ဒီတရားကအခုလိုလက်ဆင့်ကမ်းပေးသည့်အတွက်ကြောင့်ခဏိတိဒီတရားတွေရှိနေတာလို့ပြောတာအဲ့ဒါလို့ဖြစ်ဖို့အတွက်မြတ်စွာဘုရားကဥပရိစီကံနေ့တချို့အရာပြောင်းပြတယ် ပြောင်းပေးရတယ်အဲ့တော့တရားတော်မှာတည်တံ့မှုကအမှန်တမ်းအရေးကြီးတယ်ဆိုတာကိုပြောတာဘာလို့လို့ဆိုလို့ရှင်ရှရဏတိုက်ကြီးတစ်ခုဟာမြေပုံမပြောက်ဖို့အရေးကြီးတယ်တော့တိုက်ထဲကပစ္စည်းဥစ္စာတွေရှိတယ်တို့တော့တိုက်ညှုံးတိုက်ညှုံးမပြောက်ဖို့လိုတယ်တိုက်ညှုံးပြောက်သွားရင်ရှာတွေ့တော့မှာမဟုတ်တော့ အဲ့တော့မြတ်စွာဘုရားရဲ့တရားတော်တွေဟာတိုင်ညွန့်နဲ့အလားသဏ္ဍာန်တူတယ်ပေါ့ဖခင်ပညာနိဗ္ဗာန်ဆိုတဲ့ယရဏမဂ္ဂင်၈ပါးဆိုတဲ့ထူချတဲ့ပဲလေးတံဖိုးလေးတံဆိုတဲ့တကယ်အနိတ္တရာရှိတဲ့တရားတွေကိုဘယ်လိုသွားပြီဘယ်လိုရှာပြီဘယ်လိုရနိုင်နေဆိုတဲ့အညွန့်ဟာအမှန်တမ်းအရေးကြီးတယ်အဲ့ဒါမပြောက်သေးလို့ရှင်ရှာဖို့တွေးနိုင်တယ်လို့ဒီအဓိပ္ပာယ်ပြောတာ အဲ့ဒါကြောင့်ဘုရားပရိယတိသင်လို့ပြောတာသင်လည်းသင်ကျင်လည်းကျင်အဲ့ဒါလို့သင်တာနဲ့ပတ်သက်ပြီးတော့တရားသူတရားမြတ်မရသေးတဲ့ပုဂ္ဂိုလ်သင်တာဟာဟိုကောင်းသောသင်ခြင်းနဲ့ဖြစ်တယ်မကောင်းသောသင်ခြင်းနဲ့ဖြစ်တယ်လက္ခဏတုပမာဆိုတာဣတရားသူရသွားတဲ့ပုဂ္ဂိုလ်သင်တာကြတော့သူက ဖန္ဒခါရိကပရိယတိလို့ခေါ်တယ်သူအနေနဲ့အချင်းစရာမလိုတော့ဘူးသူကထိမ့်သိမ့်မှုတင်ပေးတာရဟန္တာပုဂ္ဂိုလ်တင်တာကြတော့သူကထိမ့်သိမ့်မှုတင်တာဖြစ်သွားပန္နဂါရိကပရိယတိဂျန်တဲ့ပုဂ္ဂိုလ်တွေတင်တာကြတော့နိထရဏပရိယတိမမှန်ကန်ကန်မဟုတ်တဲ့ပုဂ္ဂိုလ်တွေကြတော့အလကတုပမမွေဖမ်းမတာဖက်နဲ့မွေကို ခါကနေသွားဖမ်းတယ်အမိကနေဖမ်းတယ်ဆိုရင်မွေးကြိုက်လို့သိတယ်အဲ့လိုမျိုးလို့မတင်တတ်တဲ့တင်ယူတဲ့အခါမှာတင်ယူမှုမမှန်ကန်လို့ရှိရင်
ที่ตัดดีเจงอันนี้เปลี่ยนไปแล้วก็ดูขับไปเลยเต็มรูดได้เลยดูขับไปเลยแล้วจะว่าเลยดีเสียเราเยอะเด็กขาสมาราสิเดียวแต่ไปจะเอาเจ็ดสายยาอยู่เนี่ยแค่ปลาละตะโบเนี่ยแต่มาหน้าอพยพตันเนี่ยสระไอ้ที่ชั่วลุยอ่ะโอ้สาลีจะไปเนี่ยไปลุยเจ็ดทาวีโรไอ้เราพ่อมองเนี่ยเปลี่ยนเลยสีจ่าเลยบ่เนาะ กูที่เดชสาบายคือยุบไปแล้วเอารูปย่อรามิวเรียปีเด็กก็สวยท้องเนี่ยเป็นบางเสียงอะไรเลยสันนิคมโซนอมยาวสานะโซเมจาร์เรฮารีเอริตีเดชสิเนาะไอเดชสิเราโซงะปีเด็กก็สวยท้องเนี่ยสระปีเด็กก็สวยท้องเนี่ยสระกูอยากได้ปีเด็กก็เลยกูอยากได้สาลีบ่มา กูเทียนจีวีรอมานาดิพิเศษลุเชนอะไรปีเด็กก็สวยท้องเนี่ยลูกสวยท้องเนาะกูเปลี่ยนตั้งมีเยอะพิเศษเด็กบอกกูเปลี่ยนพิเศษสีวิตาพิเศษเด็กอะไรเด็กเบลกูเปลี่ยนอะไรเนาะไอ้รู้คู่แต่ยังต่างอะไรเนี่ยพัฒนาวิชีพไปมาหน้าดีตั้งกุฏิหน้าดีตั้งกุฏิโอเป็นดีกูร้องเรื่องมาเป็นสิมทาวู นากบีนากลอบียาสาธยาเต้าเสียริทเมอูเรรุขเทรุเทมทาบุประเนธิตาเมตานาตินายาเป็นดิตวดาสุสมาลเวเรยานิฮาเสนินชวิดาสาสาอุเบชาบีโรเอรันเนมยาดาจาริตุมันดามันดีโนทีราตุนิบูดาตมันสระ ที่ว่าวิโรธาดูเรหิปุถุเมษาสามาดลีปัญญาชีวิสระเด็กเก๋กูก็มีเด็กที่เนี่ยในเนี่ยใจมีบีโร่ยิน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 ยันดาราเนี่ยบีโร่ตอนเด็กเด็กสิสิเนจาร์สกาวของพ่อของพ่อเบลีพิชิจาบุที่ว่าวิโรธาดูเรหิ ปุถุเมษาสามาดลีมาดลีนัดดีหาดูรารีเนสันจิเมพิจารเร็วดูรารีเนสันจิเมพิจารเร็วเอรีนัดดีเนอดูรารีหาอดุเอขออายุสั้นยังไม่ดูเจ้าไม่ดูรอสันจิเมพิจารเร็วอาวิโรดาวิโรดีดูอดัตทันดีดูเนบูดาตารานีดูนารารานีนัมมัตตาบีมาดลี นั่งส่งตัวเบี้ยวลุยเองอะไรยาสอบยาเย็ดที่ยังนี่สุราเร่อาวิโรดาวิโรดีดูตัวนี้ตัวสังเจมเป็นยามเช่นนี้เนี่ยเทมาตัวเราไม่สังเจมูเร่ประตูมาไม่สังเจมูตัวนั้นไม่สังมิตรนั้นนี่เรื่อยๆเดี๋ยวเบี้ยวเปล่านะอาวิโรดาวิโรดีดูเชื่อเทมาเชียงนี่เร่สังเจมเดียดเวเนมาเซมเบียงนี่เร่ที่เดียวเบี้ยวเปล่านะ วิโรดีดูเจ้าดูสังเจนได้ใครนี่เด็ดเทมาอวิโรดาประตูกูมาไม่สังเจนประตูกูมาไม่ได้ใครจะเอาเลยอาจารย์ท่านดีดูเนบูดาประตูกูมาเนาะพี่จังคัทฮาริมาเล่าเพื่อนเนี่ยยิ่งยิ่งเช่นยังนี่จะร้ายเลยอาจารย์ดีดูน่าด่านะส่วนหลังสี่เด็กปกุรีได้ไว้มาดูว่าส่วนหลังเก่งเก่งนี่จะเลย ที่นั่นมันทำให้มาได้เลยสังเกตเลยปกุรีเดี๋ยวมาสังเกตเนี่ยแต่ว่าเนี่ยมันสังเกตเอาหนีเลยอ๋ออภิเดนิชีเดี๋ยวแต่ว่าเนี่ยมันยิ่งจังส่วนหนีเลยตัวดำมุชีเดี๋ยวแต่ว่าเนี่ยมันตัวดำมุเก่งเงินหนีเลยอันนี้ปกุรีงั้นสิคุระเลยรูปสีเราเรามาเรียน ติดทาฮิกิระโลกาตมิเสียจนตะกันนมัตติอาหารบิดีนมัตตาบิเสียนมัตติวัตวะอุตจามิอุตจามิสิขูเรปุกุริอะโลกามาเอ็มดามามิมยันเดปุกุริพิเดตาจามุจนโลเลเวเอริตจามิสิขูเรปุกุริกุสิขูบาเรอีราวดวานะมะกาวะเทวาราสัตตุสัมปติเปกุตังกันนมัตติตวะปะมุขอระธรรม ลูกเราก็มาชี้เด็ดตามันตะมุดีต่างกันเรื่องสิขูเรตบอดะคนนั้นเราอ่ะยังน่ะปกุริอุสิขูเรติขับปกุริอุสิขูเร
Aku tama purusin yahanego, shahandangarego tu shikore, shikobiro, shatabeko uri, uri biro yatabo detoabi. Uyen jiwo tradware. Taga di nase miau tau dama, pobiatare che. No, pobiatare che. นอกตุ๊ดันตะคูก็တော့ป่าတော့ဆိုนะเสร็จติเหมี่ยวตุ๊ดันสิตวะตุ๊ดาดิเดี๋ยวว่าป่าได้สักกะลงตะลงကိုอยู่ပြီးนําไปเปิดาสิตวะဆိုတာဖြတ်တောက်อยู่ตาวริမျိုးစီတော့เจ้ามาตะรินตုံးเนี่ยเฉยมาตะจะเมนกูไหร่พี่อาศิยောက်ลาเลยยောက်ลาပြီးတော့မျက်စောပြကိုชุติการวาปิ้วပြီးတော့บัดดัยอ่ะ บัดดัยอ่ะပြီးတော့ตะจาเมงอ่ะမျက်စောပြကိုရှောက်တယ်အဲ့ဒါကိုမျက်စောပြဖြေးတာကိန်တုစစ်တဝါဒုက္ခံသေးတိကိန်တုစစ်တဝါနတ်သောစတိကိတ္တတုဧကတမတ္တဝထံရောစေတိကောရမဥကောရမရှင်တော်မြတ်ဖျားကိန်တုစစ်တဝါဒုက္ခံသေးတိဘယ်အရာကိုဖြတ်တောက်လို့ရှိရင် ဘယ်ရာကိုဖြတ်တောက်ဖြစ်စီပေးလို့ရှိရင်စိတ်ချမ်းသာကိုချမ်းသာအဲ့ရပါတယ်လေအေးချမ်းချမ်းအဲ့ရဘူးအဲ့တဲ့ဆိုတာကလူတွေမှာဟိုအေးချမ်းဆုံးအချိန်ကိုပြောတာဟိုအဲ့ထာတခုတည်းနဲ့ပြောလို့ရင်မဟုတ်ဘူးမှာတော့ကိန်သူစစ်တဝါဒုက္ခံသေးတိဆိုအဲ့တဲ့အချိန်မှာဒီချမ်းသာဘုရားပို့ရေးချီတာမဟုတ်အဲ့တော့ ฉันจะตัดตาเนียตะเลลูกไม่รู้ยินมั้ยเนาะเปยยาโกผัดซี้ปิ๋นฉันจะตัดตาเนียตะเลมีกองอ่ะตลอดทุกขันเตติฉันจะตัดตาไอ้อ่ะตะเลลูกนี่ก็ใส่ยิบไปส่วนไอ้แต่เฉยมายောက်ลาได้ดีอ่ะเนี่ยใส่ปู่เสียฤาไอ้แต่เฉยมากองสู้ยောက်ลาทีเปลี่ยนเฉยเนาะโหอ่ะดีอ่ะเนี่ยเป้นี่จ้ะเลยเอไอ้อ่ะได้ဝင်มิส่วนกองเนี่ยมาอโชๆဝင်ลาပြီးတော့ ใส่ปู่เสียอะไรย่อป่าอะไรย่อกုံลงไอ้นี่มาเนาะเออฉันตาซออ่ะไอ้อ่ะเลยไม่สู้ไหนเนาะเนาะเอาออกนอกฉอดเลยซะไอ้ไอ้แต่เฉยมาลาไปแล้วนอกเสร็จทาไปตีจ้ะทีนี้เฉยก็ไม่เปี่ยวนี่จ้ะล่ะนี่ไอ้เรื่องจังหมดไอ้แต่เฉยมานิดๆชัยๆไอ้อย่างพวกด้วยบ่ากูเผชาอ่ะมาเลยเก่งตุสิทธิ์ตัวน่ะต้อสดิ ဘယ်အရာကိုဖယ်ရှားလို့ရှိရင်မစိုးရင်ရတယ်လေဆိုရင်တော့ကမဖြစ်ရတယ်လေကိတ္တတုဧကတမတ္တဝဒံရောစေတိခေါ်ရမှာလေဘယ်အရာဘယ်တရားတစ်ခုကိုဖြည့်စီးဖယ်ရှားပြစ်တာကိုအရှင်ခေါ်ရမှာနှစ်သက်ပါတယ်လေမေကွန်သုံးဖို့ပေးတာเนาะမေကွန်သုံးဖို့ကိုမြတ်စွာဘုရားကဖြေတယ် เราเมฆงก็ต้องบုတ်ဖြစ်ไปแม้ลูกอภิโทษดาก็ทุกข์เด้เว้ยเนาะโกฏันสิทธวะทุกขันเตติอเมฑโธตะก็ไม่เพ็ดแม้สุอย่างเนี่ยเมียฉันนันตะตะไอ้อ่ะแม้ลูกเนี่ยโกฏโธตะเนี่ยกูไอ้ไม่เปล่าจ๋าไม่จิมนัตตะสุอย่างลงว่าไอ้ไม่อยากหรอกไอ้นี่ไม่จิมนัตติဖြစ်โธตะရှင်เนี่ยมาอญูเตติเนี่ยโธตะဖြစ် เอ้าโกฏะลูกขอเลยสิทธิ์โสดิเลยโกฏะถ้าเราดีเนี่ยก็โกฏะโหอธิกถาพี่ขอล่ะรากะเนี่ยแหละเว้ยไอ้เป็ดมาเว้ยโธตะเนี่ยแหละไอ้เป็ดถาไปเนาะตะชู่เนี่ยจ้ะรออารมณ์กิเลสตาฤทธิ์ไม่ရှိดาปู่พี่รอเอ้ยเลยปอดีเนี่ยมาတော့โธตะโหอธิกถาพี่เนี่ยสมญาขอเลยไอ้ลูกหมายโกฏันสิทธวะทุกขันเตติอเมฑโธตะโหเผชาไหนมา စိတ်နှလုံးအေးချမ်းစွာအဲ့ရမှာဖြစ်တယ်ကောဒံစစ်တဝါနတ်သောစတိအမြေတော်သားကိုဖယ်ရှားနိုင်မှာစွင့်တော့ကမရောက်မှာဖြစ်တယ်ကောဒတ္တဝိတ္တမူလတ္တမတုရက္ကတဝါတဝါတယ်စိတ်ဆိုးတယ်ဆိုတာဟာစိတ်ဆိုးတဲ့ဟာအခြေခံကအခြေခံကတော့ဝိတ္တမူလာဆိုတာဝိတ္တဆိုတာစိတ် मूला सुरा
วิตาบุลาสอเฉกะก็ไม่กล่าวมุโดดะผิดชินเฉกะวิตาบุลาอสิทธิ์กูเฉกันเนี่ยอเมกะสุโลรากอเมกะอสิทธิ์เปลี่ยนเนี่ยอภิอากะฉุเลยอเมกะอสิทธิ์เปลี่ยนพี่รอไม่ดูระกะตาวะตวะอภิอากะฉุเลยซะบาเปล่าล่ะเนาะซะ ใส่ซูเร่ค่ะใส่ซูร่าก็တော့အမှမကောင်းဘူးမကောင်းတာဖြစ်တာမှန်တယ်ထိုင်မဲ့လူတယောက်ဟာใส่ซูပြီးကွက်ကိုချင်တ်အာဒီကောင်ပြောလိုက်တာမလှုပ်တော့ငြိမ်းသွားတယ်ပေါ့ကိုใส่ซูလိုက်လို့ဟိုတယောက်ကရှုံးပေးတယ်သူကတော့ကြာသူကသူအောင်းနိုင်သူကြီးဖြစ်နေဩကလေးတွေပါလေဆိုဒေါသထွက်မိဖေကချော့ကြီးသွားဗျအချင်းချင်းရမ်းဖြစ်ကြတယ်ပြီးတော့တယောက်ကရှော့ပေးလိုက် ဒေါသဆိုတာအခြေခံကတော့မကောင်းဘူးဒေါသဖြစ်တဲ့အချိန်မှာအကုန်ဖြစ်နေသို့တော့ဒေါသဖြစ်ပြီးတဲ့အခါမှာတော့မထူးရက်ကတာစိတ်နှမှုလေးတွေဖြစ်လာတယ်အဲဆိတ်ဆိုးမှုတွေလူတွေသိပါလေနော်အပိဒတ်လေးတော့သူကကောင်းတယ်လို့လို့လို့ရှိတယ်ပိဒတ်လေးကောင်းတယ်ဆိုဒေါသဖြစ်အေးချမ်းသွားပြီးတော့ လူတွေတခါတခါရံဖြစ်နေတော်တော်ကြီးကြီးကောင်းနေနော်သူသဖြင့်ပမာရိရံဖြစ်တာလည်းရှိတယ်နောက်တိုင်းကလူတွေရံဖြစ်တာလည်းရှိတယ်နောက်တိုင်းကလူတွေရံဖြစ်ဆဲကြတယ် bloody hair ဆိုတာနဲ့ဆဲပြီးတဲ့ခါကျတော့စိတ်ကပြည့်သွားတဲ့ခါကျတော့ဟန်နီရူပါလို့ဖြစ်ကုန်ပြီနော်အဲ့လိုတွေဖြစ်တယ် အဲ့ဒါမထူးရက်ကအပိဒတ်လေးတော့ချိုးသလိုရှိတယ်ပေါ့ဆုံးသတ်တော့ချိုးသွားတယ်စတော့လည်းဖြစ်တဲ့အချိန်မှာတော့ဆိုးတယ်ပြီးရင်ချိုးသွားတယ်မျက်နှာလည်းချိုးသွားအကုန်ချိုးသွားတယ်အဲ့ဒါပြီးပြီဆိုရင်အဲ့ဒါကိုရည်ညွှန်းပြီးတော့ပြောတာကောဋ္ဌတဝိတ္တမူလတ္တမထူးရက်ကတဝါတဝါအစိတ်ပြင်းတဲ့အချိန်အရင်ကအကြောင်းရှိပြီးတော့အဖျားချိုးမှုရှိတဲ့ အမြဲဒေါသကိုပယ်ဖြောက်ခြင်းကိုသူတော်စင်တွေကချီးမွမ်းကြတယ်။ဒါကြောင့်ဒေါသဆိုတဲ့အမျက်ကိုဖယ်ရှားပစ်ခြင်းဟာဆိုရင်တော့ကမဖြစ်တော့ပါဘူး။ဒါလေးဖြေတာ။ဒါကြမင်းကိုအဲ့ဒါလေးဖြေတာ။အတ္တိယကတခြားသုတ်တန်တွေမှာလည်းရှိပါတယ်။ဒီမေကုန်းနဲ့ဖြေတာတခြားသုတ်တန်တွေမှာလည်းရှိတယ်။ ဒီမှာတော့တရားမင်းကြီးကမေးလို့မြတ်စွာဘုရားဖြေတဲ့အနေနဲ့မှတ်တမ်းတင်ထားတာဖြစ်ပါတယ်။ဒါကြောင့်ဒီကနေ့သုတ်ပေါင်း20နဲ့တသုတ်တရားမင်းနဲ့ပတ်သက်တဲ့သုတ်တန်တွေကိုဟောကြားလို့ပြီးပါပြီ။တရားချက်ကင်သူတော်စင်ပရိသတ်ပေါင်းတို့မှတ်သားစရာများတရားဓမ္မအမြင်များနဲ့ပတ်သက်ပြီးတော့ တရားမင်းကြီးရဲ့အယူအဆအတွေ့အခေါ်သူတော်ကောင်းဖြစ်တဲ့အနေအထားတွေကိုတွေ့ရှိရပြီးတော့စိတ်ထားကောင်းမှုမိမိတို့ကိုယ်တိုင်လည်းပဲအကောင်းဆုံးစိတ်ထားကောင်းမွန်တဲ့စိတ်နေသဘောထားတွေရှိအောင်ကြိုးစားအားထုတ်နိုင်ကြပါစေကုန်သတည်း ရှိစေချာရှင်ဖေယဖေယတပည့်တော်တို့သည်ဓမ္မအသိဉာဏ်ရရှိမှသာလျှင်နိဗ္ဗာန်ချမ်းသာကိုမျက်မှောက်ပြုနိုင်ပါသောကြောင့်ဓမ္မအသိဉာဏ်ရရှိစေရန်ရှိသင်ကြလျက်ဓမ္မတပည့် ရှင်ကျင်ပါပြုလို့ကြွေအမတဒါနဓမ္မဒါနတရားအလှူတော်ကိုပေးလူကြပါကုန်၏တရားတော်မြတ်ကိုရှုသိလေးမျက်စွာမမတ်သာသာအာယုန်ထားလျက်နာကြားကြပါကုန်၏ တရားတော်မြတ်ကိုတတ္တဝဝတ္ထုအစုစုတို့ဖြင့်
ยันนี่ยะคูอัตถุปิโรจายะตออิกัมมุติอิกัมมุติเนวันฉันนาอิเนวันฉันนาอิอาจารย์ทอบังทอบังผิดบาสิตรีอิกัมมุอิผู้บากะโกอมิยะภาอโพภาสวยมิญญาติโรอา กุตุอเหมวิงหะวากุญญ์ตาตนารอสอดะโลกะสอดะตุอะกุตุอเหมวิงหะวากุญญ์ตองเสดะบงจินลีกุญโญตองสุญญะสวาตัตตวะตุติกุตุอเหมว โกสิยาจะกงนิภิเวโกสิยาจะกงนิภิเวโกสิ่นนะภะชันตาจะติชิจะบาติกงตรี